ଥଣ୍ଡା ପାଏନ୍ ଦେବାର୍ ଲାଗି ବ୍ୟବସ୍ଥା କରାଯାଇଛେ, ହେଲେ କାମେ ନାଇଁ ଆସବାର୍ ପ୍ରକଳ୍ପ। ଲଇକେରା ଭାତଲଇଡ଼ା ବସଷ୍ଟାଣ୍ଡ ଛକେ ପାଏନ୍ ଟିକେ ଲାଗି ଲୁକେ ଗୁଲଗୁଲା ହେଉଛନ୍। ଓଭରହେଡ୍ ଟ୍ୟାଙ୍କ ବନିକରି ଫ୍ରିଜର ଲାଗିଥିଲେ ଭିଲ୍ ଭଏଲ୍ ପାଏନ୍ ଟିକେ ନାଇଁ ଆସବାର୍। ଦେଖୁନ୍ ଆମର ରିପୋର୍ଟ। ଥଣ୍ଡା ପାଏନ୍ ଦେବାର୍ ଲାଗି ବ୍ୟବସ୍ଥା କରାଯାଇଛେ, ଘର୍ ବନା ହେଇଛେ, ଲକ୍ଷାଧିକ ଟଙ୍କାର ମେସିନ୍ ଲାଗିଛେ, ହେଲେ କେନ୍ କାମେ? ଆଜ୍ଞା, ଇଥିର୍ ଲାଗି ସୱାଲ ଉଠୁଛେ, ଯେନ୍ଟା ଲୁକଙ୍କର ଲାଗି ବନିଥିଲା, ସେଟା ସେମାନଙ୍କର କାମେ ହିଁ ନାଇଁ ଲାଗବାର୍। ଇ ଚିତ୍ର ଝାରସୁଗୁଡ଼ା ଜିଲ୍ଲା ଲଇକେରା ବ୍ଲକର ଭାତଲଇଡ଼ା ବସଷ୍ଟାଣ୍ଡ ଛକର। 3 ବଛର ହେଲା ଲୁକଙ୍କୁ ଥଣ୍ଡା ପାଏନ୍ ଦେବାର୍ ଲାଗି ପ୍ରକଳ୍ପ ବନା ହେଇଥିଲା। ଓଭରହେଡ୍ ଟ୍ୟାଙ୍କ ବନା ହେଇକରି ଫ୍ରିଜ୍ ଲାଗିଥିଲା, ହେଲେ ଯେନ୍ ମଟର ଲାଗି ପାଏନ୍ ଉଠଲା, ସେନୁ ବାହାରୁଛେ ମଇଲା ପାଏନ୍। ନୂଆ ବୋରିଂ ନାଇଁ କୁଡ଼ି କରି ଜୁହ୍ନା ନଲକୁଆଁରୁ ପାଇପ୍ କନେକ୍ସନ କରାଯାଇଛେ, ଯେନ୍ଥି ଲାଗି ଲୁକେ ବେଶୀ ଗୁଲଗୁଲା ହେଉଛନ୍। ଇନେ ପିଇବାର୍ ଲାଗି ବସ୍ ଷ୍ଟାଣ୍ଡ ନେ ଗୁଟେ ପାଏନ୍ର ଇଏ ବନା ହେଇଥିଲା, ଥଣ୍ଡା ପାନୀୟ ଗୁଟେ ବନା ହେଇଥିଲା। ଇଏ ଯେନ୍ ଦିନୁ ବନା ହେଲା, ସେ ଥଣ୍ଡା ପାନୀୟ ନି ବାହାରବାର୍। କାଏଁ ନି ବାହାରବାର୍ ବୋଇଲେ ଠିକାଦାରକେ ଯାହାକେ ଯେନ୍ ପିଲାକେ ଦିଆ ହେଇଥିଲା, ସେ କହୁଛେ ଯେ ଇ କୁଆଁଟା ଯେନ୍ ମତେ ଦେଖେଇଥିଲେ, ଇ କୁଆଁଟା ଆଗର କୁଆଁଟେ, ଇନେ ବେଶୀ କୁଡ଼ା ନି ହେଇ, ଚଲେଇ ଦେଲେ କାଦୋ ପାଏନ୍ଟା ବାହାରୁଛେ କହିକରି କହୁଛେ ଠିକାଦାର। ତାର୍ ଲାଗି ବୋରିଂ ଖୋଲା ନି ହେଇ, ପୁରୁଣା ଇଏ ଗୁଟେ ନଲକୁଆଁଟା ଥିଲା, ସେଥି ଫିଟିଂ କରାହେଇଛେ। ସେଟା ଗଭର୍ଣ୍ଣମେଣ୍ଟର ସ୍କିମ୍ ଥି 100 ଫୁଟ କି କେତେ ଫୁଟ କୁଡ଼ା ହେଇଥିଲା ଯେ ଚଲେଇ ଦେଲେ, ସେଟା କାଦୋରା ଖାଲି ବାହାର କରିଦଉଛେ, ସବୁ ଉପରକେ ବାହାର କରିଦଉଛେ। ଇଟା ଆଜ୍ଞା 1.5 ବରଷ, 1.5-2 ବରଷ ହେଇଗଲାନ। ଇଏ ଗୁଟେ ପାନୀୟ ଜଳ ଲାଗି, ଥଣ୍ଡା ପାନୀୟ ଲାଗି ଏଇଠି ଗୁଟେ ଆଇଥିଲା। ସେ ବନା ହେଲା ଆଉ ଥରେ କି ଦୁଇଥର ଚଲା ହେଇଥିଲା। ଗୁନ୍ଧଲ ପାନି ବାହାରଲା। ଫିର୍ ଯେନ୍ଟା ଅଚଲ ହେଇଗଲେ ଭାଙ୍ଗବା, ରାଗେ ଭଙ୍ଗେଇ ଦଉଛନ୍ ଲୋକ୍। ପାଏନ୍ ବୋତଲ ଧରିକି ଜଣେ ଆଏବା, ପାଏନ୍ ନି ପାଇଲେ ତ ଭଙ୍ଗାବା। ଖାଲି ହେତ୍କି ନାଇଁ, ଯେନ୍ ଠିକାଦାର ଇ କାମ କରିଥିଲେ ତାହାଙ୍କୁ ଭିଲ୍ ପଏସା ନାଇଁ ମିଲି। ଲୁକେ ଇଆଡୁ ସିଆଡୁ ଆସଲେ ଥଣ୍ଡା ପାଏନ୍ ଲେଖା ଅଛେ ବୋଲି ଇନକେ ଆସୁଛନ୍, ହେଲେ ସେମାନଙ୍କର ଭାଗ୍ୟରେ ଥଣ୍ଡା ପାଏନ୍ ଟିକେ ନାଇଁ। ଇ ବାବଦେ ଠିକାଦାର ଭିଲ୍ ବାର ବାର ଅଭିଯୋଗ କରିଥିଲେ ଭିଲ୍ ବିଭାଗୀୟ ଅଧିକାରୀମାନେ ଇ ଦିଗେ ନିଘା ନାଇଁ ଦେଉଥାଇ। ବାଧ୍ୟ ହେଇ ଲୁକେ ଯେନ୍ ନଲକୁଆଁ ଥିଲା ସେନୁ ପାଏନ୍ ପିଉଛନ୍। ଇ ସମସ୍ୟା ନେଇ ଆମେ ଲଇକେରା ବିଡିଓଙ୍କୁ ପଚରାବାନୁ ସେ କହିଛନ୍, ସମାଧାନ ଲାଗି ବ୍ୟବସ୍ଥା କରାଯିବା, RWS ବିଭାଗକେ ଆମେ ଇ ବାବଦେ ସାଜବାର୍ ଲାଗି କହିସାରିଛୁଁ। ଇଟା ମତେ କାମଟା ମିଲିଥିଲା, ମୁଇଁ କାମ ଯେତ୍କି କାମ ଥିଲା ମୋର୍ ସାରି ଦେଇଛେଁ। ଫ୍ରିଜର ବି ଲାଗିଛେ, ଟାଙ୍କି ବି ଲାଗିଛେ, ୱାଟର ଟାଙ୍କି, ତାପରେ ମଟର ବି ଲାଗିଛେ। ଯେନ୍ ମଟର ବୋର୍ରେ ଲାଗିଛେ, ହ୍ୟାଣ୍ଡ ପମ୍ପ ଲାଗିଛେ, ସେଥିରେ ଗୁନ୍ଦଲ ପାଏନ୍ ବାହାରୁଛେ ଆଜ୍ଞା। ସେଟା ପୁରୁଣା ନଲକୁଆଁ ଆଏ, ସେଟା ଗଭର୍ଣ୍ଣମେଣ୍ଟ ନଲକୁଆଁ ଆଏ। ହଁ ଆଜ୍ଞା, ଜଣା ହେଇଛେ। ଷ୍ଟେପ୍ ନି ନେବାର୍ କି ତାର୍ କିଛି ତ ନି, ସେଟା ନି କହେବାର୍ ଆମକେ। ସେଟା ଥଣ୍ଡା ପାନୀୟ ଜଳ ପାଇଁ ବ୍ୟବସ୍ଥା କରାଯାଇଛି। ଆଉ ସେଠି ଯେଉଁ ନଳକୂପ ଥିଲା, ସେଇଠି କନେକ୍ସନ୍ ଦିଆହେଇଛି ପାଇପ୍‌ର। କିନ୍ତୁ ଦେଖିଲୁ ଯେ ନଳକୂପରୁ ପାଣିଟା ଟିକେ ଖରାପ ବାହାରୁଛି। ସେଥିପାଇଁ ମୁଁ RWSSକୁ ଇନଷ୍ଟ୍ରକ୍ସନ୍ ଦେଇଛି ତାକୁ ରିପେୟାର କରିବା ପାଇଁ। ଆଉ ରିପେୟାର ହେଲା ପରେ ତାକୁ ଠିକ୍ ସଫା ପାଣି ଆସିବ। ଆଉ ଯଦି ବି ପାଣି ଯଦି ଆହୁରି ଖରାପ ହେଇଯାଏ, ମୁଁ ପ୍ଲାନ୍ କରିବୁ ଗୋଟେ ନୂଆ ନଳକୂପଟା ଖୋଲିକି ସେଠି କନେକ୍ସନ୍ ଦେଇଦେବୁ। ଲଇକେରାରୁ ଦେବେନ୍ଦ୍ର ବେହେରାଙ୍କ ରିପୋର୍ଟ, ଓଟିଭି।